ପଚରାବ? ହଁ। ମତେ ଫେର କଥାଟା କାଣା ପଚରାବାର ଅଛେ? ହଁ, ହଁ। ଆରେ ହେନ୍ତା ବୋଲିଥିଲେ କେତେବେଲେ ପଚରାଇ ସାରତ। ମୁଇଁ ଯାଇକିରି କହି ମହି ଖାଇକିରି ମୋର ମାମୁଁ ଘରେ ଅଚିନ୍ତା ହେଇ ସାରତେ। ହଏ। ଓ, ଗୁଟେ ନାଇଁ ଯୁଡ଼େ, ଅଚିନ୍ତା ଛାଡ଼। ଯୁଡ଼େ ପଚର, ଯୁଡ଼େ, ଗୁଟେ କାଣା, ଯୁଡ଼େ ଚାରଟା, ଛଟା, ଯାହା ଜାନିଛ ପଚର। 5ଟା, 15, 16, 17, 18। ବାବୁ ଗୋ। ହଁ, ହଁ। ଏଇଥି ପାଇଁ ଟେକିଲ ଗିରି ହସ୍ତେ ହୋ ଜଗନ୍ନାଥେ। ଏଇଥି ପାଇଁ ଟେକିଲ ଗିରି ହସ୍ତେ। ହଁ, ହଁ। କାଁ ହେଲା ଗୋ? ଇ ଗାଁରେ ଗିରି ଗୋବର୍ଦ୍ଧନ ପୂଜା ହଉଛେ, ଦେଖଲା କେଟା ପ୍ରଶ୍ନ କରୁଛେ। ଆଜି ତୁତି ବଢ଼ିଆ ସୁନ୍ଦର ପ୍ରଶ୍ନଟେ ପଚରାଲି। ହଁ। ଆଜି ଗିରି ଗୋବର୍ଦ୍ଧନ ପୂଜା ଉପଲକ୍ଷେ ଯେହେତୁ ଇ ଗାଁକେ ଆସିଛୁ, ହଁ? ହଁ। ସେ ମନ୍ଦର ଗିରିକେ କାଁ ହେଲା ଯେ ହାତେ ଟେକଲ? ହଁ। ତମେ ତ ଚକ୍ରଧର, ତମର ଚକ୍ର ଥିଲା, ତମେ ଚକ୍ରରେ ଚାହିଁଥିଲେ ଟେକି ପାରଥିତ। ହଁ। ତମେ ହାତେ କାଁ ହେଲା ଯେ ଟେକଲ ବୋଲିକିରି ତୁତି ପ୍ରଶ୍ନ କରୁଛନ୍। ଏ ବାପ। ଠିକ ଅଛେ ଧନ, ଛାଡ଼ି ବସ। ହଁ, ହଁ। ଏଥି ପାଇଁ ଟେକିଲ ଗିରି ହସ୍ତେ ହୋ ଜଗନ୍ନାଥ। ଏଥି ପାଇଁ ଟେକିଲ ଗିରି ହସ୍ତେ। କହିବ ପ୍ରମାଣ ସଙ୍ଗୀତେ ହୋ ଜଗନ୍ନାଥ। ଏଥି ପାଇଁ ଟେକିଲ ଗିରି ହସ୍ତେ। ବାବୁ ଗୋ। କାଁ ହେଇଛେ ଜାଣିଛ? କାଁ ହେଇଛେ? ଆର୍ ତୁମେ ପରା ଚକ୍ରଧର, ଆର୍ ଚକ୍ର କି ନଥିଲା କର, ଚକ୍ର କି ନଥିଲା କର। ଆର୍ ତୁମେ ପରା ଚକ୍ରଧର, ଆର୍ ଚକ୍ର କି ନଥିଲା କର, ଚକ୍ର କି ନଥିଲା କର। ଆର୍ ଚକ୍ର ନ ଧଇଲ କେ ମନ୍ଥେ ହୋ ଜଗନ୍ନାଥ। ଆର୍ ଚକ୍ର ନ ଧଇଲ କେ ମନ୍ଥେ ହୋ ଜଗନ୍ନାଥ। କେ ପାଇଁ ଟେକିଲ ଗିରି ହସ୍ତେ, କେ ପାଇଁ ଟେକିଲ ଗିରି ହସ୍ତେ ହୋ ଜଗନ୍ନାଥ। ଆର୍ କେ ପାଇଁ ଟେକିଲ ଗିରି ହସ୍ତେ। ବାବୁ ଗୋ। ଦୂତୀ ଗୋ। ଆଗୋ ଚାହିଁଥିଲେ ଚକ୍ର ଧରି, ଆର୍ ରଖିଥାନ୍ତ ଗୋପପୁରୀ ଗୋ, ରଖିଥାନ୍ତ ଗୋପପୁରୀ। ଚାହିଁଥିଲେ ଚକ୍ର ଧରି, ଆର୍ ରଖିଥାନ୍ତ ଗୋପପୁରୀ ଗୋ, ରଖିଥାନ୍ତ ଗୋପପୁରୀ। ଆର୍ ଚକ୍ର ନ ଧଇଲ କେ ମନ୍ଥେ ହୋ ଜଗନ୍ନାଥେ। ଚକ୍ର ନ ଧଇଲ କେ ମନ୍ଥେ ହୋ ଜଗନ୍ନାଥେ। ଆର୍ ବିପିନ ବୋଲେ କହ କହ ମତେ ହୋ ଜଗନ୍ନାଥେ। ଆର୍ କେ ପାଇଁ ଟେକିଲ ଗିରି ହସ୍ତେ। ଦୂତୀର ପ୍ରଶ୍ନ ବୁଝି ପାରଲୁ ଭାଲ? ନାଇଁ ବୁଝି ପାରଲି। ଦୂତୀର ପ୍ରଶ୍ନ ବୁଝି ନାଇଁ ପାରଲୁ? କାଁ ବୋଇଲା? ଦୂତୀ ପ୍ରଶ୍ନ କଲେ ଯେ ତୁମେ ତ ହେଉଛ ଭଗବାନ ଚକ୍ରଧର, ହଁ। ସୁଦର୍ଶନ ଚକ୍ର ତୁମର ହାତେ ଅଛି। ହଁ। ତୁମେ ଚାହିଁଥିଲେ ହେ ମନ୍ଦରଗିରିକେ ହେ ଚକ୍ରରେ ଟେକିକି ଧରି ପାରିଥିତ। ହଁ। ହେଲେ ତୁମେ ହାତେ କାଁ ହେଲା ଯେ ଟେକଲ? ଇ କଥା ଯଦି କହିଦେବ ବୋଲେ ତୁମର ମାଇକେ ଆନିଦେମି ବୋଲଛନ୍, କେନ୍ତା କରମା? ଏ ପିଲା, ଆନିଦେବେ ବୋଲେ କହମା ବୋ। ବାବୁରେ, କୃଷ୍ଣ ଭଗବାନ ସେ ମନ୍ଦରଗିରିକେ ହାତେ କାଁ ହେଲା ଯେ ଟେକିଥିଲେ? ହଁ। ବାବୁରେ, ହଁ। ଆର୍ ଇ ଗିରି ଗୋବର୍ଦ୍ଧନ, ହଁ। ବାବୁରେ, ହଁ। ହେ ଗୋବର୍ଦ୍ଧନ ଗିରିକେ, ହଁ। କାହିଁକି ପୂଜା କରାଯାଏ? ହଁ। ବାବୁରେ, ହଁ। କାହିଁକି ପୂଜା କରାଯାଏ? ହଁ। ଏଇ ଗୋବର୍ଦ୍ଧନ ଗିରିକେ କିଏ ପୂଜା କରୁଥିଲା ଜାଣିଛୁ? କିଏ କରୁଥିଲା? ନନ୍ଦ ରାଜା ପୂଜା କରୁଥିଲେ। ହଁ। ହେଁ? ବାବୁରେ, ହଁ। ତ ତେଣୁକରି କୃଷ୍ଣ ଭଗବାନ ଯେ ଭାବଲେ, ହଁ। ଯେ କାହାକେ ପୂଜା କରୁଛନ୍? ହଁ। ମତେ ନାଇଁ କରିକି, ହଁ। ସବୁ ଅର୍ଘ୍ୟ ମାନେ ଆନିକିରି ଖାଇଦେଲେ। ହଁ। ତ ଛାଡ଼ି ଆସା, ହଁ। ତେଣୁକରି ଦୂତୀର ପ୍ରଶ୍ନର ଉତ୍ତର ଦେବାକେ ପଡ଼ବା। ହଏ। କେନ୍ତା ବତ୍ରେ ରେ ବାବୁ? ଏ ବା, ଦୂତୀକେ ମନେ କରି ବୁଝାଇ ଦେ। ଆଗୁଆ କୃଷ୍ଣ ବୋଲନ୍ତି, ତ୍ରେତୟା ଯୁଗରେ ଆର ସୀତାଙ୍କୁ ରାବଣ ଗୋ ଚୋରାଇ ନେଲେ। ଆରେ କୃଷ୍ଣ ବୋଲନ୍ତି, ତ୍ରେତୟା ଯୁଗରେ ଆରେ ସୀତାଙ୍କୁ ରାବଣ ଗୋ ଚୋରାଇ ନେଲେ। ହେ ଲଙ୍କା ଯିବା ପାଇଁ ମୁଇଁ ପ୍ରସ୍ତାବ କଲି। ଆରେ ସୈନ୍ୟ ଲଗାଇ ସମୁଦ୍ର ବାନ୍ଧିଲି ଯେ ବନ୍ଧା ଶେଷ ହେବା ପରେ। ଆରେ ନୀଳ ଯେ ମନ୍ଦର ଗୋ ଏ ବେନି ପର୍ବତ। ଆରେ ନୀଳ ଯେ ମନ୍ଦର ରେ ବେନି ପର୍ବତ। ଆରେ ଦୁହେଁ ଉଗଲି ଗଲେ ଗୋ ସଜନୀ, ମୋର ପାଦେ ଗୁହାରି କଲେ। ଏ ଦୁହେଁ ଉଗଲି ଗଲେ ଗୋ ସଜନୀ, ମୋର ପାଦେ ଗୁହାରି କଲେ। ଦୂତୀ ଗୋ, ବାବା। କୃଷ୍ଣ ବୋଲନ୍ତି, ତ୍ରେତୟା ଯୁଗରେ ସୀତାଙ୍କୁ ରାବଣ ଚୋରାଇ ନେଲେ। ତ୍ରେତୟା ଯୁଗରେ ରାବଣ ଯେନ୍ ସୀତାକେ ଚୁରେଇ ନେଇଥିଲା, ହଁ। ହେ ସୀତାକେ ମୁଇଁ ଉଦ୍ଧାର କରବାର ଲାଗି ଲଙ୍କା ବାନ୍ଧିଲି, ସମୁଦ୍ର ବାନ୍ଧିଲି, ହଁ। ହେ ସେତୁ ବନ୍ଧ ବାନ୍ଧିଲି, ଆର୍ ହେ ବାଟୁ କରି ସୈନ୍ୟ ସାମନ୍ତ ଧରିକିରି ମୁଇଁ ସୀତାକେ ମୁକୁଲେଇ ଯାଇଥିଲି। ହେଲେ ହେ ବନ୍ଧା ବାନ୍ଧଲା ବେଲକେ ହେ ନୀଳଗିରି ଆର୍ ହେ ମନ୍ଦରଗିରିକେ, ହେ ଦୁହି ଗିରିକେ ଗଲେ ଆନିଥିଲି ବନ୍ଧାରେ ଲଗାବାର ଲାଗି। ହଁ। ହେଲେ ବନ୍ଧା ସରିଗଲା ଆର୍ ହେ ଦୁହି ପର୍ବତ ନାଇଁ ଲାଗଲେ। ଅଗଲି ଗଲେ। ହଁ। ଯେନ୍ତା ହେ ମନ୍ଦରଗିରି ଆର୍ ନୀଳଗିରି ଅଗଲି ଗଲେ, ବନ୍ଧାରେ ନାଇଁ ଲାଗଲେ। ହଁ। ଦୁହି ଜଣ ଆସଲେ ଆର୍ ମୋର୍ ଗୁଡ଼ ଧରିକିରି କାନ୍ଦଲେ। ହଁ। ହେ ଭଗବାନ ରାମଚନ୍ଦ୍ର, ହଁ। ଆମେ କାଁ ଦୋଷ କଲୁ ଯେ ପ୍ରଭୁ ଆମକୁ ବନ୍ଧାରେ ନାଇଁ ଲଗାଲ? ହଁ। ଆର୍ ଆମର୍ ଉପରେ ମାରିକିରି ଯିବାର ଲାଗି ଆମକୁ ଘୃଣା କଲ କାଁ ପ୍ରଭୁ? ହଁ। ଆମେ କାଁ ଅପରାଧ କରିଛୁ କରି, ହଁ। ଏଡ଼େ ଏଡ଼େ ଛୁଟିଆ ଛୁଟିଆ ପର୍ବତ ମାନେ ଲଗାଲ? ହେମାନେ କାଁ ପୁଣ୍ୟ କରିଥିଲେ ଯେ ହେତାକର ଦିହେ ମାରିକିରି ଗଲ? ହଁ। ଆର୍ ଆମର୍ ଦିହେ ମାରିକିରି ନାଇଁ ଗଲ ପ୍ରଭୁ? ହଁ। ବୋଇଲେ ଆର୍ ଗୁଲଗୁଲା ହେଇକିରି କାନ୍ଦଲେ। ଯେ ମୁଇଁ କାଁ ବୋଇଲି ଜାଣିଛୁ? କାଁ ବୋଇଲ? ନୀଳଗିରିକେ ବୁଝାଲି। ହଁ। ତୁଇ ନାଇଁ କାନ୍ଦ ରେ ନୀଳଗିରି। ହଁ। ତୁଇ କାଁ ହେଲା ଯେ କାନ୍ଦୁଛୁ? ହଁ। ଆର୍ ବନ୍ଧାରେ ନାଇଁ ଲଗାଲେ ବୋଲି ଭାବୁଛୁ? ହଁ। ଇ ମୋର୍ ଯୁଡ଼େ ପାଦ ସେନେ ପଡ଼ିଥିତା ତୋର୍ ଦିହେଁ। ହଁ। କୋଟି କୋଟି ପାଦ ପଡ଼ବା, ତୁଇ ଚିନ୍ତା ନାଇଁ କର ବୋଇଲି। ବାସ୍, ବାସ୍। ଆର୍ କାଁ ବୋଲିକିରି ବୁଝାଲି? କାଁ ବୋଇଲ? ଆଗୋ ନୀଳଗିରିକୁ ମୁଁ କହିଲି କଥାରେ, ନୀଳଗିରି ସମୁଦ୍ର କୂଳେ ଥା। ଆରେ ନୀଳଗିରିକୁ ମୁଁ କହିଲି କଥା, ରେ ନୀଳଗିରି ସମୁଦ୍ର କୂଳେ ଥା। ଆରେ ତୋ ଦେହରେ ହେବ ବଡ଼ ଦେଉଳ, ସେଠାରେ ନିବାସ ହେବ ଆମ୍ଭର ଯେ ମୋର ନାମ ହେବ ଜଗନ୍ନାଥ। ଆରେ ଲକ୍ଷ ଲକ୍ଷ ଭକ୍ତଙ୍କର ପଡ଼ିବ ଟି ପାଦ। ଆଗୋ ଲକ୍ଷ ଲକ୍ଷ ଭକ୍ତଙ୍କର ପଡ଼ିବ ଟି ପାଦ। ଆରେ କଲି ଯୁଗେ ହେବୁ ମୁକ୍ତ ରେ ପର୍ବତ, କଲି ଯୁଗେ ହେବୁ ମୁକ୍ତ। କଲି ଯୁଗେ ହେବୁ ମୁକ୍ତ ରେ ପର୍ବତ, କଲି ଯୁଗେ ହେବୁ ମୁକ୍ତ। ତ ଦୂତୀ ଗୋ, ହେ ନୀଳଗିରିକେ ମୁଇଁ ବୁଝାଲି, ମୋର ଯୁଡ଼େ ପାଦ ପଡ଼ବା ଯେ ତୁଇ ଏଥି ଲାଗି ଚିନ୍ତା କରୁଛୁ? ହଁ। କଳି ଯୁଗରେ ଲକ୍ଷ ଲକ୍ଷ ଭକ୍ତ ମାନେ ମୋର ନିକେ ଦର୍ଶନ କରି ଯିବେ। ହେ ନୀଳଗିରିରେ ମୁଇଁ ମୋର ଦାରୁ ରୂପ ହେଇକରି ଜନ୍ମ ନେମି, ଜଗନ୍ନାଥ ହେଇକି ଥିମି। ମତେ ଲକ୍ଷ ଲକ୍ଷ ଭକ୍ତ ଦର୍ଶନ କରି ଯିବେ। ହେ ଲକ୍ଷ ଲକ୍ଷ ଭକ୍ତଙ୍କର ପାଦ ତୋର ଦିହେଁ ପଡ଼ବାରେ ନୀଳଗିରି, ତୁଇ କାହିଁ ଚିନ୍ତା କରୁଛୁ ବୋଇଲି। ଆର୍ ତାହାକେ ବୁଝାଲି, କଳି ଯୁଗରେ ତୁଇ ମୁକ୍ତି ପାଇବୁ ବୋଇଲି। ତାପରେ ମନ୍ଦରଗିରିକେ କାଁ ବୋଇଲି? ବାବୁରେ, ଆଗୋ ମନ୍ଦରଗିରିକୁ କହିଲି କଥା, ଆଗୋ ମନ୍ଦରଗିରିକୁ କହିଲି ପଦେ, ଆରେ କିମ୍ପାଇ ତୋତେ ମୁଁ ମାଡ଼ିବି ପାଦେ। ଆରେ ଆଗୋ କିମ୍ପାଇ ତୋତେ ମୁଁ ମାଡ଼ିବି ପାଦେ। ଆରେ ଦ୍ୱାପର ଯୁଗରେ ହବି ଶ୍ରୀକୃଷ୍ଣ, ତୁଇ ରହିଥିବୁ ସେ ବୃନ୍ଦାବନ ଯେ ଇନ୍ଦ୍ର ଗର୍ବ ଗଞ୍ଜନାର୍ଥେ। ତ ସେ ମନ୍ଦରଗିରିକେ ମୁଇଁ କାଁ ବୋଲିକି କହିଲି? କାଁ ବୋଲିକି କହିଲ? ଆଗୋ ମନ୍ଦରଗିରିକୁ କହିଲି ପଦେ, ଆରେ କିମ୍ପାଇ ତୋତେ ମୁଁ ମାଡ଼ିବି ପାଦେ। ହେ ଦ୍ୱାପର ଯୁଗରେ ହେମି ଶ୍ରୀକୃଷ୍ଣ, ଆରେ ତୁହି ରହିଥିବୁ ସେ ବୃନ୍ଦାବନ ଯେ ଆଗୋ ଇନ୍ଦ୍ର ଗର୍ବ ଗଞ୍ଜନାର୍ଥେ। ଆରେ ହସ୍ତରେ ତୋଳିବି ଗୋ ଗୋପକୁ ରଖିବି। ମୁଇଁ ମନ୍ଦରଗିରିକେ କହିଲି, ତୋତେ ମୁଇଁ ପାଦେ କାହା ଯେ ମାରମି ରେ ମନ୍ଦରଗିରି, ଆରେ ହିନିସ୍ତା କରମି। ତୋତେ ମୁଇଁ ପାଦେ ନାଇଁ ମାରେ, ତୋତେ ମୁଇଁ ହାତେ ଟେକିକିରି ଧରମି, ତୁଇ ଚିନ୍ତା ନାଇଁ କର ବୋଇଲି। ଆର୍ ତ୍ରେତୟା ଯୁଗରେ ମୁଇଁ ମନ୍ଦରଗିରିକେ ଅଭିଶାପ ଦେଇଥିଲି ଯେ ଦ୍ୱାପର ଯୁଗରେ ମୁଇଁ ତୋତେ ହାତେ ଟେକିକିରି ଧରମି ଆର୍ ଗୋପପୁରକେ ରକ୍ଷା କରମି। ମତେ ଇନ୍ଦ୍ର ଯେତେବେଳେ ଗର୍ବ କରବା ମୋର୍ ଠାନେ, 7 ଦିନ 7 ରାତ ବର୍ଷା କରମି ରେ କୃଷ୍ଣ ଆର୍ ଗୋପପୁରକେ ଉହ୍ଲେଇ ଦେମି ବଲବା, ହେ ସମୟରେ ମୁଇଁ ତୋତେ ହାତେ ଟେକିକିରି ଧରମି, ଆର୍ ପାଦେ କାଁ ହେଲା ଯେ ମାରମି ଆର୍ ତୋତେ ହିନିସ୍ତା କରମି ବୋଇଲି। ଆର୍ ମନ୍ଦରଗିରିକେ ମୁଇଁ ତ୍ରେତୟା ଯୁଗରେ ରାମ ଅବତାରରେ କହିଥିଲି, ଆଗୋ ମନ୍ଦରଗିରିକୁ କହିଲି ପଦେ, ଆର୍ କିମ୍ପାଇ ତୋତେ ମୁଁ ମାଡ଼ିବି ପାଦେ। ଆରେ ଦ୍ୱାପର ଯୁଗରେ ହେବି ଶ୍ରୀକୃଷ୍ଣ, ତୁଇ ରହିଥିବୁ ସେ ବୃନ୍ଦାବନ ଯେ ଇନ୍ଦ୍ର ଗର୍ବ ଗଞ୍ଜନାର୍ଥେ। ଆଗୋ ହସ୍ତରେ ତୋଳିବି ଗୋ ଗୋପକୁ ରଖିବି। ଆରେ ମୁଇଁ ହସ୍ତରେ ତୋଳିବି ଗୋ ଗୋପକୁ ରଖିବି। ଆରେ ତେଣୁ ମୁଁ ଧଇଲି ହସ୍ତେ ଗୋ ଦୂତୀକେ ଅଧମ ବିପିନ ଲେଖେ। ଅଧମ ବିପିନ ଲେଖେ ଗୋ ସଜନୀ, ଅଧମ ବିପିନ ଲେଖେ। ଦୂତୀ ଗୋ, ତୁମର ପ୍ରଶ୍ନର ଉତ୍ତର ହେଲା କି ନାଇଁ ଧନ? ହଁ ଗୋ ବାବୁ, ହେଲା ଗୋ। ହେବାଟା ହେଲା। ବୋଲେ ମୋର୍ ମାଇକେ ଘା ଆନିଦେବ ଯ। ଶୁନା ତ, ଇଟା ଦୁସରା କେହି ନୁହେଁ, ଇଟା ବିପିନ ଚାଲର ଚାଲା। ତୁମେ କେତେ ପ୍ରଶ୍ନ ଜାନିଛ ଯେ ପଚର। ଦୂତୀ ଗୋ। ଇଟା ଦୁସରା କାହାର ଚେଲା ନୁହେଁ, ଇଟା ବିପିନ ଚାଲର ଚେଲା। ତୁମେ ଯାହା ଜାନିଛ, କେତେଟା ଜାନିଛ ଯେ ହେତିଟା ପଚର। ବାବୁ ଗୋ। ଦୂତୀ ଗୋ। ଆର୍ ଗୁଟେ କଥା। ଆର୍ ଗୁଟେ ପଚରାବ? ଆର୍ ଗୁଟେ କାଣା ପଚରାବ? ହଁ, ଠିକ୍ ଅଛି। ଭାବଗ୍ରାହୀ କର୍ମା ଧଇ ବାବୁ। ହଁ, ହଁ। ଆର୍ ଭାବଗ୍ରାହୀ ମୋର୍ ମା ଧଇ ଗୋ, ମତେ କଥାଏ ଦେବ ବୁଝାଇ। ଆର୍ କୌସ୍ତୁଭ ମଣିହାର ତୁମେ ପାଇଥିଲ କାହିଁ? ଭାବଗ୍ରାହୀ ମୋର୍ ମା ଧଇ, ମୋର୍ ମା ଧଇ ଗୋ, ମତେ କଥାଏ ଦେବ ବତାଇ। ହଁ, ହଁ। ହେନ୍ତା ହେ କଥା କହିଦିଅ ଗୋ ସିନା। କାଁ ବଏଲା? ଇ ପ୍ରଶ୍ନର ଉତ୍ତର ଦେଇ ଦିଅ। ହଁ, ପ୍ରଶ୍ନ ବୁଝି ପାରଲୁ ଭାଲ୍? କାଁ ବଏଲା, ନାଇଁ ବୁଝି ପାରଲି। କୌସ୍ତୁଭ ମଣି ହାର ତୁମ୍ଭେ ପାଇଥିଲ କାହିଁ? ହଁ, ହଁ। ଭାବଗ୍ରାହୀ, ହଁ। ଆର୍ କଥାଏ ଦେବ ବୁଝାଇ। ହଁ। ତୁମେ ଯେନ୍ କୌସ୍ତୁଭ ମଣି ହାର ପିନ୍ଧିଛ, ହଁ। ଇ କୌସ୍ତୁଭ ହାର ଗୁଟେ କିଏ? ହଁ। ଯେ ଆମେ 1608 ନାୟିକା ଗୋପୀ ମାନେ ଏତେ ସେବା କଲୁ ତମକୁ। ହଁ। ତମର ବକ୍ଷରେ ଆମେ ରହି ନାଇଁ ପାରଲୁ। ହଁ। ଆର୍ ଛାରି କୌସ୍ତୁଭ ହାର ଗୁଟେ କିଏ? ଯେ ସେ ହେଇକି ତୁମର ବକ୍ଷରେ ରହେଲା। ହଁ। ଆର୍ ଆମେ ଏତେ ଏତେ ତପସ୍ୟା କଲୁ, ଏତେ ଏତେ ତପ ଜପ କଲୁ, ହଁ। ତୁମର ପାଖେ ଥିଲୁ, ହଁ। ତୁମର ପ୍ରତ୍ୟେକ ଲୋମ ଚର୍ମରେ ଆମେ ଅଛୁ। ହଁ। ହେଲେ ଆମେ କାଁ ହେଲା ଯେ ତୁମର ଗଳାରେ ରହି ନାଇଁ ପାରଲୁ। ହଁ। ଆର୍ ଇ କୌସ୍ତୁଭ ହାର ଗୁଟେ କିଏ ଯେ ତୁମର ଗଳାରେ ଅଛେ। ହଏ, ହଏ। ଋଷି ମୁନି ମାନେ ଯୁଗ ଯୁଗ ତପସ୍ୟା କଲେ, ତୁମର ଗଳାରେ ରହିବାର ଲାଗି ରହି ନାଇଁ ପାରଲେ। ହଏ। ଆମେ ଏତେ ତପସ୍ୟା କଲେ ରହି ନାଇଁ ପାରଲୁ। ହଁ। ଆର୍ ଛାରି କୌସ୍ତୁଭ ହାର ଗୁଟେ କିଏ ଯେ ତୁମର ଗଳାରେ ଅଛେ। ହଁ, ଦାଦା। ଇ କଥା କହିଦେଲେ ମୋର ମାଇକେ ଆନ୍ଦବେ କାଁ ଯେ ପଚରା। କାଁ ହେଲା ଗୋ? ଇଟା କହିଲେ ଆନ୍ଦବ କାଁ? ମୋର ମନ ପାଇଲେ ଆନ୍ଦେମି। ରେ, ତୋର ଫିର କାଇଁ ମୋର ରେ? ମାମୁ ଗୋ, ହଁ। ଆନ୍ଦେମି ଗୋ। ହେଁ? ଆନ୍ଦବେ ତ? ଆଗୋ ବକ୍ଷସ୍ଥଳେ ମୋର କୌସ୍ତୁଭ ହାର, ସେ ମୋର ଭକତ ଶ୍ରେଷ୍ଠ। ଏଇ ମୋର ବକ୍ଷସ୍ଥଳେ ଯେ ମୋର କୌସ୍ତୁଭ ହାର ଅଛେ, ଇଟା ଗୁଟେ ହଉଛେ ମୋର ଶ୍ରେଷ୍ଠ ଭକ୍ତ। ତେଣୁ କରି ମୁଇଁ ହାର କରିକି ଧରିଛେ ଗୋ ଧନ। ଆଗୋ ବକ୍ଷସ୍ଥଳେ ମୋର କୌସ୍ତୁଭ ହାର, ସେ ମୋର ଭକତ ଶ୍ରେଷ୍ଠ। ଆରେ ବ୍ରାହ୍ମଣ ବଂଶରେ ଗୋ ରାଜା ଏକ ଥିଲା। ଆରେ ଦୂତୀ ଗୋ, ବ୍ରାହ୍ମଣ ବଂଶରେ ରାଜା ଏକ ଥିଲା। ଏ ଧନ ତାର ନାମ କୌଶିକ ରେ, ବଡ଼ କଷ୍ଟ ତାର କପ। ଏ ଧନ ତାର ନାମ କୌଶିକ ରେ, ବଡ଼ କଷ୍ଟ ତାର ତପ। ଆରେ ତାର ତପ ବଳରେ ଗୋ ପାଷାଣ ତରଳେ। ଆରେ ତାର ତପ ବଳରେ ଗୋ ପାଷାଣ ତରଳେ। ଏ ଦେଖ ତ କମ୍ପିଲା ମୋର ବୈକୁଣ୍ଠ ରେ, ବଡ଼ କଷ୍ଟ ତାର ତପ। ଏ ଧନ କମ୍ପିଲା ମୋର ବୈକୁଣ୍ଠ ରେ, ଆର୍ ବଡ଼ କଷ୍ଟ ତାର ତପ। ଦୂତୀ ଗୋ, ତ କାଣା ହେଇଛେ? କାଁ ହେଇଛେ ଗୋ ସୁନା? ବ୍ରାହ୍ମଣ ବଂଶରେ ରାଜା ଗୁଟେ ଥିଲା, ଗୁଟେ ରାଜାଟେ ଥିଲା ବ୍ରାହ୍ମଣ ବଂଶରେ। ସେ ରାଜା ତାର ପୁତ୍ରମାନଙ୍କୁ ରାଜ୍ୟ ଭାର ଦେଇକରି ଘୋର ଅରଣ୍ୟକେ ଗଲା, ସେଟା ତପସ୍ୟା କଲା। ଏଭଳି ଭାବରେ ବିଷ୍ଣୁଙ୍କୁ ତପସ୍ୟା କଲା ଯେ ମୋର ବୈକୁଣ୍ଠ ଗଲେ ଟଳମଳ ହେଇଗଲା। ଯେତେବେଳେ ମୋର ବୈକୁଣ୍ଠ ଟଳମଳ ହେଇଗଲା, ମୁଇଁ କାଁ କଲି ଜାନିଛୁ? ବାବୁରେ, ଦୂତୀ ଗୋ, ତୁମର ପ୍ରଶ୍ନର ଉତ୍ତର ଶୁଣ ପହେଲା। କୁହ। ଆଗୋ ତା ପାଖକୁ ଗଲି ବର ମୁଁ ଯାଚିଲି, ନ ଘେନିଲା ମୋର ବର। ମୁଇଁ ସେ ବ୍ରାହ୍ମଣ ରାଜାର ପାସକେ ଗଲି, କୌଶିକ ରାଜା, ସେ ରାଜାର ନାଁ ହଉଛେ କୌଶିକ ରାଜା। ତା ଯେତେବେଳେ ଘୋର ତପ କଲା, ମୁଇଁ ତାହାକେ ନିଜେ ନିଜେ ବର ଦେବାର ଲାଗି ତାର ପାସକେ ଗଲି। ଆଗୋ ତା ପାଖକୁ ଗଲି ବର ମୁଁ ଯାଚିଲି, ଆର ନ ଘେନିଲା ମୋର ବର। ମୁଇଁ କାଏଁ ବର ମାଗୁଛେ ଯେ ମାଗ ବୋଇଲି। ସେ ମତେ ବୋଲା, ମୁଇଁ କିଛି ବର ନାଇଁ ମାଗବାର ବୋଇଲା। ଆଗୋ ନ ଘେନିଲା ମୋର ବର। ଆର ଓଲଟା କହିଲା, ତୁ ଯେବେ ଚକ୍ରଧର। ମତେ ଉଲ୍ଟା କହିଲା, ତୁମେ ଯଦି ଚକ୍ରଧର ଭଗବାନ ଆସିଛ, ପ୍ରକୃତରେ ତୁମେ ଯଦି ଚକ୍ରଧର, ହେ ଚକ୍ରରେ ମୋର ଦୁହି ଗୁଡ଼କେ କାଟି ଦିଅ ତ ବୋଇଲା। ବାବୁରେ, ଆର ଓଲଟା କହିଲା, ତୁ ଯେବେ ଚକ୍ରଧର, ଆର ଚକ୍ରେ ଛେଦ ମୋର ବେନି ପୟର ଗୋ, ମୁଇଁ ଛେଦିଲି ତାର ପୟର। ଏ ଚକ୍ରେ ଛେଦ ମୋର ବେନି ପୟର ରେ, ଛେଦିଲି ତାର ପୟର। ଆ ଦୁଃଖେ ଫେରି ଗଲି ବୈକୁଣ୍ଠର ଗୋ, ମୁଇଁ ଛେଦିଲି ତାର ପୟର। ଏ ଚକ୍ରେ ଛେଦିଲି ତାର ପୟର ଗୋ, ମୁଇଁ ଛେଦିଲି ତାର ପୟର। ଦୂତୀ ଗୋ, ଯେତେବେଳେ ସେ ମତେ କହିଲା, ମୋର ଦୁହି ଗୁଡ଼କେ ଛେଦି ଦିଅ, ତମେ ଯଦି ଚକ୍ରଧର ବୋଇଲା। ହଁ ଗୋ। ତ ଭକ୍ତର ବାକ୍ୟକେ ମୁଇଁ କାଟି ନାଇଁ ପାରେ, ତାର ଦୁହି ଗୁଡ଼କେ ମୁଇଁ ଚକ୍ରରେ ଛେଦି ଦେଲି, ଆର୍ ବୈକୁଣ୍ଠକେ ପଲେଇ ଗଲି। ଯେତେବେଳେ ଛେଦି ଦେଲି ଆର୍ ବୈକୁଣ୍ଠକେ ଗଲି, ଇଆଡ଼େ ସେ କୌଶିକ ରାଜା ଦୁହି ଗୁଡ଼ ଛେଦା ହେଇଛେ, ଆର୍ ପୁଣି ମତେ ଫେର ଘୋର ତପ କଲା। ବାବୁରେ, ଆଗୋ ପୁଣି ଦୃଢ଼ ତପ କରେ କୌଶିକ ଆସିଲି ବର ଦେବାକୁ। ଆର ପୁଣି ସେ କହିଲା ଯେବେ ବର ଦେବୁ। ଯେତେବେଲେ ଆର୍ ଅଧିକା ତପ କଲା, ମୋର ବୈକୁଣ୍ଠ ଥରହର ହେଇଗଲା, ମୁଇଁ ବୈକୁଣ୍ଠରେ ବସି ନାଇଁ ପାରଲି, ଫେର୍ ଆସଲି ଯେ ଦୁହି ଗୁଡ଼ କାଟିଦେଲି ପଛେ ଆର୍ ଫେର୍ ମତେ ଏତେ ତପ କରୁଛେ। ଆସଲି ଯେତେବେଲେ ବୋଇଲି, ହେ ଭଗବାନ, ମତେ ଯଦି ବର ଦେବାର ଅଛେ ବୋଇଲେ, ହେ ତୁମର ଚକ୍ରରେ ମୋର ଅଣ୍ଟାକେ ଖାଏ କାଟି ଦିଅ ବୋଇଲେ। ପାରେ ତ ଗୁଡ଼ କାଟଲି, ଫେର୍ ଦୃଢ଼ ତପ କଲାର, ଫେର୍ ବର ଦେବା ଲାଗି ଆସଲି ନା ମୋର ଅଣ୍ଟାକେ କାଟ ବୋଇଲେ। ହେ ବାବୁରେ, ଆରେ ଓଲଟା କହିଲା ତୁ ଯେବେ ଚକ୍ରଧର। ବାବୁରେ, ଆ ଚକ୍ରେ ଛେଦ ଅଣ୍ଟାକୁ ମୋହର ରେ, ମୁଇଁ ଛେଦିଲି ଅଣ୍ଟାକୁ ତାର। ଏ ଚକ୍ରେ ଛେଦ ଅଣ୍ଟାକୁ ମୋହର ରେ, ମୁଇଁ ଛେଦିଲି ଅଣ୍ଟାକୁ ତାର। ଏ ଦୁଃଖେ ଫେରି ଗଲି ବୈକୁଣ୍ଠ ରେ, ମୁଇଁ ଛେଦିଲି ଅଣ୍ଟାକୁ ତାର। ଆରେ ଭକତର ବାକ୍ୟ ମୁଇଁ ରଖି ତ ନ ପାରେ, ଆଗୋ ଭକତର ବାକ୍ୟ କାଟି ତ ନ ପାରେ। ବାବୁରେ, ଆରେ ଚକ୍ରେ ଛେଦିଲି ଅଣ୍ଟାକୁ ତାର ରେ, ମୁଇଁ ଛେଦିଲି ଅଣ୍ଟାକୁ ତାର। ଦୁଃଖେ ଫେରି ଗଲି ବୈକୁଣ୍ଠ ରେ, ମୁଇଁ ଛେଦିଲି ଅଣ୍ଟାକୁ ତାର। ଦୂତୀ ଗୋ, ଯେତେବେଲେ ତାର ଅଣ୍ଟାକେ ଛେଦି ଦେଲି, ଆର୍ ମୁଇଁ ବୈକୁଣ୍ଠକେ ଫେର୍ ଦୁଃଖରେ ଫେରି ଗଲି। ହଁ, ହଁ। ଯେ ପାରେ ମତେ ମୋର୍ ଭକ୍ତ ଗୁଡ଼କେ ଛେଦ ବୋଲା ଯେ ଗୁଡ଼ ଛେଦି ଦେଲି। ଫେର୍ ଆର୍ ଥରେ ଭକ୍ତି କଲା ଯେ ଫେର୍ ଗଲି ତାମାନେ ତାହାକେ ବର ଦେବାର ଲାଗି। ଫେର୍ ମତେ କହେଲା ମୋର୍ ଅଣ୍ଟାକେ ଛେଦ ବୋଇଲା। ତାପରେ ମୁଇଁ ବୈକୁଣ୍ଠରେ ଦୁଃଖରେ ଥା। ହଁ, ହଁ। ତାପରେ କାଁ କଲା? ଆଗୋ ପୁଣି ଦୃଢ଼ ତପ କରେ କୌଶିକ, ମୁଇଁ ଆସିଲି ବର ଦେବାକୁ। ହଁ। ପୁଣି ମତେ ଘୋର ତପ କଲା। ଫେର୍ ଆହୁରି ଘନ ଘନ ତପ କଲା ଯେ ମୋର୍ ବୈକୁଣ୍ଠରେ ମୁଇଁ ରହି ନାଇଁ ପାରିଲି। ହେ ଅଣ୍ଟାକେ କାଟିଦେଲା ପରେ ବି ଫେର୍ ତପ କରୁଛେ ସେ କୌଶିକରା। ବାବୁରେ, ଆରେ ମୁଇଁ ଭାବଲି ଯେ ଫେର୍ ଇଝିନକା ବର ଦେମି ବୋଲିକି ଯଦି ଯିମି, ଫେର୍ ମୋର୍ ବେକ୍ କାଟ ବୋଲବା, ଫେର୍ ମୋର୍ ହାତ କାଟ ବୋଲବା, ମୁଇଁ କାଁ କରସି ବୋଇଲି, ଆର୍ କାଣା କଲି? ଦୂତୀ ଗୋ। ବାବା। ଯେତେବେଲେ ଫେର୍ ଆସଲି ଘୋର ତପ କଲା, ହଁ, ହଁ। ତାପରେ ମୁଇଁ କାଁ କଲି ଜାନିଛ? କାଁ କଲ ଗୋ ସୁନା? ଆଗୋ ଚତୁର୍ଭୁଜ ତାକୁ ସାଉଁଟି ଆଣିନ। ଆଗୋ। ଆଗୋ ଚତୁର୍ଭୁଜ ତାକୁ ସାଉଁଟି ଆଣିନ। ହଁ। ଯେତେବେଲେ ଅଣ୍ଟା କାଟି ଦେଇ ସାରିଲା ପରେ ତପ କରିଛେ ମୁଇଁ ଆସଲି। ଆର୍ କହିଲି, ଭାବଲି ଯେ ଇଛେନକା ଫେର୍ ବର ଦେମି ବୋଲମି ବୋଇଲେ ମୋର୍ ହାତକେ କାଟ ବୋଲବା, ମୋର୍ ବେକକେ କାଟ ବୋଲବା, ମୋର୍ ଇ ଗୁଡ଼କେ ଫେର୍ ଆର୍ ଥରେ କାଟ ବୋଲବା, ମୁଇଁ କାଁ କରସି ବୋଇଲି। ଆର୍ ମୁଇଁ ଶଙ୍ଖ ଚକ୍ର ଗଦା ପଦ୍ମ ଯେନ୍ ଚାରଟା ହାତେ ଧରସି, ମୋର୍ ଚତୁର୍ଭୁଜରେ ତାର୍ ହେ କଣି ମୁଡ଼କେ ସବୁ ସାଉଁଟି ଆନଲି, ଆର୍ ତାହାକେ କୌସ୍ତୁଭ ମଣି ହାର କରିକିରି ମୋର୍ ଗଲାରେ ପିନ୍ଧି ଦେଲି। ହେ କୌଶିକ ରାଜାକେ, ସେ ହଉଛେ ବ୍ରାହ୍ମଣ ବଂଶର କୌଶିକ ରାଜା। ଯଦି ଆର୍ ଥରେ ବର ଦେମି ବୋଲିଥିତି, ଫେର୍ ବେକ୍ କାଟ ବୋଲିଥିତା। ମୋର୍ ଭକ୍ତକେ ଏଡ଼େ କଷ୍ଟ କାହିଁ ଦେମି ବୋଇଲି, ଆର୍ ମୋର୍ ଚତୁର୍ଭୁଜରେ ତାର୍ ଗୁଡ଼ ମୁଡ଼ ସବୁ ଧରି ଆନଲି, ସାଉଁଟି ଆନଲି, ଆର୍ ତାକେ ବେକେ କୌସ୍ତୁଭ ହାର କରି ପିନ୍ଧି। ଏ ଦୂତୀ ଗୋ, ଆଗୋ ଚତୁର୍ଭୁଜେ ତାକୁ ସାଉଁଟି ଆଣିନ। ଏ ଧନ କଲି କୌସ୍ତୁଭ ହାରରେ, ଆର୍ ରଖିଲି ମୋର ବକ୍ଷରେ। ଏ ଧନ କଲି କୌସ୍ତୁଭ ହାରରେ, ମୁଇଁ ରଖିଲି ମୋର ବକ୍ଷରେ। ଏ ଦେଖ ଯାଇ ନୃସିଂହ ସାଗରରେ, ବିପିନ ପଦ ଯୋଡ଼ିଛେ ଥର। ବାବୁରେ, ଇଟା ନୃସିଂହ ସାଗରରେ ପ୍ରମାଣ ଅଛେ। ପ୍ରଥମ ସାଗର ନୃସିଂହ ପୁରାଣର ପ୍ରଥମ ସାଗରରେ ପ୍ରମାଣ ଅଛେ। ଇଟା କିଏ ଲେଖିଛେ ଜାନିଛୁ? କିଏ ଲେଖିଛେ ଗୋ? ବାବୁରେ, ଏଇଟା ଲେଖେ ବିପିନ ପାମର ଗୋ, ଲେଖେ ବିପିନ ପାମର। ଏଇଟା ଲେଖେ ବିପିନ ପାମର ଗୋ, ଏଇଟା ଲେଖେ ବିପିନ ପାମର। ଗୋ, ତମର ପ୍ରଶ୍ନର ଉତ୍ତର ହେଲା କି ନାଇଁ ମୋର ଧନ? ହେଲା ଗୋ ସୁନା। ହେଲା ବୋଇଲେ।